ສະບາຍດີທຸກຄົນເນາະ, ມື້ນີ້ມາອີກເລີຍຄືເກົ່າເນາະທຸກຄົນເນາະ, ມາທີ່ບາງສະພານເນາະ, ນັ້ນກໍຄືທະເລນັ້ນເອງເນາະ. ນີ້ເນາະ ຖ້າເຫັນໝາກພ້າວ ຕົ້ນໝາກພ້າວຫຼາຍໆແບບນີ້ ໜ້າຈະໃກ້ທະເລແລ້ວທຸກຄົນ, ຍັງບໍ່ໄກ ຍັງປະມານອີກ 1 ກິໂລນີ້ແຫຼະທຸກຄົນເນາະ. ຄືນນີ້ກໍພັກຢູ່ທີ່ບ້ານຫຼັງນີ້ເອງເນາະ, ນອນພັກຢູ່ນີ້ເນາະ. ມາຮອດເມື່ອຄືນນີ້ປະມານ 5 ທຸ່ມທຸກຄົນ, ເຮົາຈະມາຈາກກຸງເທບ ມາຈາກນັ້ນກໍປະມານ 8 ຊົ່ວໂມງທຸກຄົນ, ໄກພໍສົມຄວນຢູ່ເນາະ. ມື້ນີ້ກໍວ່າພັກຜ່ອນອີກປະມານຈັກ 2-3 ຊົ່ວໂມງ ກໍເລີຍໄປເລາະເບິ່ງທະເລກ່ອນເນາະທຸກຄົນເນາະ. ຜູ້ໃດເຫັນຄລິບນີ້ຝາກກົດໄລກົດແຊແດ່ເດີເນາະ, ຢ່າລືມຕາມມາຫຼິ້ນນຳກັນເນາະ ທີ່ທະເລເນາະ ທີ່ບາງສະພານເນາະທຸກຄົນເນາະ. ຖ້າຜູ້ໃດເຫັນຄລິບນີ້ ກໍນັ້ນກໍຄືທີ່ເຮົາມາຄັ້ງກ່ອນນັ້ນ ຈຳໄດ້ບໍ່ທຸກຄົນເນາະ? ຖ້າຜູ້ໃດເຫັນພາບນີ້ໜ້າຈະຈຳໄດ້ນະທຸກຄົນເນາະ, ພາບນີ້ໜ້າຈະຈຳໄດ້ຢູ່. ໄກພໍສົມຄວນນະທຸກຄົນເນາະ, ມາຕົງນີ້ກໍ ໂອ້ໂຫ ນີ້ ບັນຍາກາດນີ້ແບບ ຄືວ່າແບບອາກາດນີ້ສົດຊື່ນດີນີ້, ໜ້າຈະໄປຫຼິ້ນທະເລໄດ້ຢູ່ນີ້ ເປັນໂມງໆ ພໍໄດ້ກິນທຸກຄົນເນາະ. ຕົ້ນໝາກພ້າວທຸກຄົນ, ຕົ້ນໝາກພ້າວຄືຫຼາຍມາກຄັບ. ຢູ່ບ້ານນີ້ຕົ້ນໝາກພ້າວຫຼາຍທີ່ສຸດ ແບບຢູ່ລິມທະເລນີ້. ຈຳໄດ້ໄໝ ເຮົາສະໄໝຕອນເດັກໆເນາະທຸກຄົນເນາະ, ແບບ ຄືວ່າແບບ ເຮົາວາດຮູບທະເລແລ້ວຕ້ອງມີຕົ້ນໝາກພ້າວ, ກໍພໍເຫັນໄໝນີ້ ຕົ້ນໝາກພ້າວນີ້ເຍອະ, ກໍວ່າເຍອະພໍສົມຄວນ ເຫັນບໍ່ທຸກຄົນເນາະນີ້. ກໍວ່າຫຼາຍຫັ້ນແຫຼະທຸກຄົນ, ຫຼາຍ ຫຼາຍພໍສົມຄວນເນາະ ຕົ້ນໝາກພ້າວນີ້ເນາະ. ແຕ່ເຮົາກໍແບບ ຄືວ່າບາງຄົນກໍຖາມວ່າ ເອົ້າ ພີ່ແທ້ວກິນໄດ້ໄໝ ກິນໄດ້ໄໝ? ເຮົາກິນໄດ້ຢູ່ເນາະ, ແບບເຮົາຕ້ອງຮູ້ຈັກຄົນທີ່ເຂົາມີສວນໝາກພ້າວກ່ອນ ເຂົາກໍເອົາມາໃຫ້ກິນນະທຸກຄົນເນາະ. ກິນກໍກິນ ມັນກິນໄມ່ໄດ້ເຍອະເທົ່າໃດດອກທຸກຄົນເນາະ. ເຫັນໄໝນີ້ ບັນຍາກາດນີ້ທຸກຄົນ, ຝົນກໍໄມ່ຕົກ ແບບບັນຍາກາດດີທຸກຄົນ, ບັນຍາກາດນີ້ຍອມຮັບວ່າດີເລີຍຄັບ. ນີ້ເຫັນບໍ່? ມື້ນີ້ຢ່າລືມຕາມໄປເບິ່ງນຳພີ່ແທ້ວອີກຄືເກົ່າເນາະ, ບ່າວແທ້ວພາທ່ຽວຄືເກົ່າ ວ່າມີປາສອງຫົວບໍ່ຢູ່ທີ່ທະເລເນາະ. ແຕ່ກໍຍັງບໍ່ຮູ້ ໄປລຸ້ນນຳກັນວ່າເຈີຄືກັນບໍ່ເນາະທຸກຄົນເນາະ. ນົກກໍເຫັນບໍ່ທຸກຄົນ ເຫັນບໍ່? ບ້ານນີ້ນົກເຍອະມາກ, ໄມ່ມາຢູ່ນານແລ້ວກໍນົກເຍອະ ເຫັນບໍ່ນີ້? ເຮົາຢູ່ນອນເມື່ອຄືນນີ້ກໍບ້ານຫຼັງນີ້ເນາະ, ກໍນອນດີພໍສົມຄວນຢູ່ຄັບທຸກຄົນເນາະ, ຝັນດີອີກນະ. ວັນນີ້ຢ່າລືມຊື້ຫວຍກັນເດີທຸກຄົນເດີ, ໜ້າຈະອອກ 86 87 ນີ້ມັ້ງຄັບທຸກຄົນ. ເຫັນບໍ່? ບາງຄົນກໍຖາມວ່າ ເອົ້າ 90 ວ່າຊັ້ນ 03 ບາງທີກໍໜ້າຈະມາ ຕາມໄປນຳກັນທຸກຄົນເນາະ. ບັນຍາກາດນີ້ດີທຸກຄົນເນາະ, ດຽວຊິພາໄປທ່ຽວທະເລທຸກຄົນ. ຝາກກົດໄລກົດແຊແດ່ເດີ ເພື່ອເປັນກຳລັງໃຈໃຫ້ບ່າວແທ້ວພາທ່ຽວເນາະ, ວ່າເປັນຈັ່ງໃດ ບັນຍາກາດນີ້ເປັນຈັ່ງໃດ, ບາງສະພານເປັນຈັ່ງໃດ, ກຸງເທບເປັນຈັ່ງໃດ. ກຸງເທບກໍມື້ວານນີ້ໜ້າຈະຝົນຕົກ, ພໍອອກມາຈາກກຸງເທບແລ້ວກໍໂທໄປຫາຄົນທີ່ໂຮງງານ ກໍວ່າ ໂອ້ ຝົນຕົກ ພາຍຸເຂົ້າວ່າ ແຮງ ລົມແຮງວ່າ. ໂອ້ ໂຊກດີທາງມາປອດໄພເນາະ, ຝົນໄມ່ຕົກ ມາເຖິງທີ່ນີ້ພໍດີ. ບັນຍາກາດທີ່ນອນ